མི་མང་རྒན་གཞོན་འཕགས་པའི་དགེ་འདུན་རིན་པོ་ཆེ་ལྷན་རྒྱས་གཙོས་པའི་མི་མང་ཚང་མ་ལ་ཇུ་ལེ་ཐུགས་རྗེ་ཆེ་ཞུ་ཡིན། དེ་ནས་དེ་རིང་འི་གནས་སྟངས་པོ་ཅི་ཤར་ཀྱག། འི་སྡུག་བསྔལ་ལས་ང་ཏང་སྲུང་བྱ་ཚར་ཅེས་པོ་ཅི་ཤར་ཀྱག། གོང་ས་ལྷ་མི་རྣམ་འདྲེན་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ག་མི་ངན་ཁ་ཅིག་གིས་མི་འོས་པ་བཅོས་ཏེ་ཊི་ཝི་ནང་རྒྱང་མཐོང་ཁང་ནང་རེ་ཌིའོ་ནང་རིན་པོ་ཆེ་མཚན་པོ་བཀྲུ་ཅེས་སི་ཁོང་ནི་ཇུས་ངན་ངན་པ་ཅིག་ལྡིངས། དེ་ལྡིང་མཁན་པེ་ཀ་དེ་རིང་ལགས་པ་མ་ཚད་འཛམ་གླིང་གང་པོའི་ནང་པ་གུན་ནི་སེམས་མི་ནང་ང་སེམས་ཆགས་ཅེས་སི་ཁོང་ནི་མི་འོས་པའི་ལས་ཤིག་བཅོས་མཁན་པོ་ང་ཏང་ཚང་མའི་མདུན་ལ་མཐོང་སྟེ་དེ་ན་སྡུག་བསྔལ་པོ་ཤ་ལ་ལ། དེ་རིང་འི་ཀ་ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་གཞོན་པ་རྒན་རྡོ་རྗེ་ལེ། དེ་ན་ཙོགས་ལ་ཨན་ཇུ་མན། དེ་ན་ཙོགས་ལ་མེ་ནུར་ཨིས་ལམ། དེ་ན་ཙོགས་ལ་མ་ཤི་ཀ་པ། དེ་ན་ཙོགས་ལ་ང་ཏང་རིན་པོ་ཆེ་ལྷན་རྒྱས། ཡང་དེ་ན་ཙོགས་ལ་ང་ཏང་ད་མི་མང་པོ་ཞིག་ཡོད་ཀྱག། དེ་ཚང་མ་ཞུ་མི་འདུག། འཕགས་པའི་དགེ་འདུན་པ་ལྷན་རྒྱས། བཙུན་མ་ལྷན་རྒྱས། སློབ་ཕྲུག་ལྷན་རྒྱས། མི་མང་ལྷན་རྒྱས། ཕྱི་ནང་མཐུན་འབྲེལ་མི་མང་ལྷན་རྒྱས་ལ་ཇུ་ཞུས་ཏེ་མང་པོ་མ་ཞུ་བ་ངས་ཚང་མའི་སང་སྔན་ལ་དགའ་བསུའི་གསུང་བཤད་དེ་ཕི་ཡ་ལ་དྭགས་ཡོངས་སི་དགོན་པ་ཚོགས་འདུ་སི་དབུ་སྐྱོང་གཞོན་པ་རྒན་རྡོ་རྗེ་སྐུ་མདུན་ལ་ཞུ་བ་ཕུལ་ཡིན། ཉེ་རང་དེ་རིང་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ལ་ཚིག་ངན་བཀོལ་མཁན་ནི་སྐོར་ལ་ཉེ་རང་སྡུག་བསྔལ་ལི་ནང་ཉེ་རང་སེམས་སི་ནང་ཙམ་ཅིག་སྡུག་བསྔལ་རག་ཙམ་ཅིག་ཁོང་ཁྲོ་རག་དེ་བོ་མངོན་བཅུག་ཅེས་སི་ཕི་ཡ་འི་ཀ་སྐྱོད་དེ་དགའ་བསུའི་གསུང་བཤད་སལ་ཞུ་ནི། རྒན་རྡོ་རྗེ་སྐུ་མདུན་ནས། Long live! Long live! Long live! Media! ཚོགས་པ། ཚོགས་པ། ཐུགས་རྗེ་ཆེ། ངའི་ལ་དྭགས་སི་མི་མང་ལྷན་རྒྱས་ལ་ཐུགས་རྗེ་ཆེ། རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་འདུལ་ཅི་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར། དངོས་གྲུབ་དྲིན་ཅན་བླ་མའི་ཚོགས་རྣམས་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་གྲུབ་པར་བྱིན་གྱིས་རློབས། བཞེད་དོན་ལྷུན་གྱིས་གྲུབ་པར་བྱིན་གྱིས་རློབས། གོང་ས་ཆེན་པོ་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་མཆོག། གོང་ས་ཆེན་པོ་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་མཆོག། ཐུགས་རྗེ་ཆེ། མི་མང་ལྷན་རྒྱས་ཐུགས་རྗེ་ཆེ། མི་མང་ལྷན་རྒྱས་ལ་ཐུགས་རྒྱུས་ཡོད། དེ་རིང་ང་ཏང་ཚང་མ་ཨི་ལེ་སྤོ་ལོ་ཐང་ངི་ཀ་ཅི་ཕི་ཡ་འཛོམས་དགོས་སྐྱོད་ཞུ་ན། དེ་རིང་སང་ཉི་མ་ཁ་ཅིག་སྔན་ལ་ཀའོ་མི་ངན་ཁ་ཅིག་གིས་ང་ཏང་ཅི་ཟེར་ན་བསྟན་པའི་དགྲ་ཞུ་ནང་། མི་ངན་ཁ་ཅིག་གིས་ང་ཏང་འདི་ཅི་ཚེ་རབས་གཏན་གྱི་སྐྱབས་གནས་སྐྱབས་མགོན་ཐམས་ཅད་མཁྱེན་ཅིང་གཟིགས་པ་མཆོག་ལ་བསམ་མི་ཉན་ཅེས་སི་ཟེར་མི་ཕོད་ཅེས་སི་ཚིག་ངན་པ་སྐོར། དེ་རིང་དེ་ཕི་ཡ་ང་ཏང་ལ་དྭགས་ནང་པའི་ཚོགས་འདུ་སང་ལ་དྭགས་དགོན་པ་ཚོགས་འདུ་ཡི་སྐུལ་མ་ནང་བཞིན་ཉེ་ཞ་ཚང་མ་ཨི་ཀ་ཕེབས་ཅེས་ལ་ངས་སྙིང་ཐག་པ་ནས་དགའ་བསུ་ཞུ་བ། ཡང་ཨི་ཙོགས་སྤེ་ར་ཕེབས་མཁན་ཀུན་ལ་ང་ཞ་ཆོས་ཚོགས་གཉིས་ཀའི་ཕྱོགས་ནས་མ་ཕེབས་ཡིན། མ་ཕེབས་ཡིན། མ་ཕེབས་ཡིན་ཞུ་བ། ཡང་དེ་རིང་ཡིན་ན་དེ་ནས་ཐུགས་ཁག་ནམ་མཁན་ལ་དྭགས་ཤམ་ཐོད་བར་གསུམ་ནས་ཕེབས་མཁན་ནི་མི་མང་ལྷན་རྒྱས་དང་མཉམ་པོ་མཉམ་པོ་ལ་ང་ཏང་ལ་དྭགས་ཆོས་སྲིད་གཉིས་ཀའི་དེ་འགོ་སྐྱོང་ཚང་མ་ལ་ཨི་ཀ་ཕེབས་མཁན་ཀུན་ལ་ངས་ལ་དྭགས་དགོན་ཚོགས་ནང་ཚོགས་གཉིས་ཀའི་ཕྱོགས་ནས་དགའ་བསུ་ཞུ། དེ་ནས་ཨི་ཀ་ང་ཏང་ཨི་མཇལ་ས་ཡོད་ན་ཐུགས་ས་ལ་ང་ཏང་དེ་ནས་སྐྱབས་གནས་དགེ་འདུན་གྱི་སྡེ་འཕགས་པའི་དགེ་འདུན་ལྷན་རྒྱས་དང་དེ་ནས་གཙོས་པའི་དེ་ན་ཙོགས་ལ་དེ་ནས་རི་རྒྱལ་རིན་པོ་ཆེ་མཆོག་དེ་ཨི་ཀ་ཕེབས་ཅེས་ལ་དེ་སྙིང་ཐག་པ་ནས་དགའ་བསུ་ཞུ། དེ་ན་ནང་བཞིན་ལ་དྭགས་རི་ལྗོངས་ཡར་རྒྱས་ཚོགས་པའི་སྡེ་དཔོན་ཆེན་པོ་སྐུ་ཞབས་ཁྲིམས་རྩོད་པ་བཀྲ་ཤིས་རྒྱལ་མཚན་ གཙོས་པའི་འཛིན་སྐྱོང་ལྷན་རྒྱས་སྤྱི་འཐུས་ལྷན་རྒྱས་ལ་དེ་རིང་ཉེ་ཞ་རང་ངི་ཏེ་ནེ་དང་སྡེ་དཔོན་ཆེན་པོའི་ཅོ་ཁ་ན་ཁྱབ་བསྒྲགས་སལ་ཁན་ནང་བཞིན་ང་དང་པེན་ཌའོན་ནེ་ཁྱབ་བསྒྲགས་སལ་ཏེ་ཨི་ཀ་ཕེབས་ཅེས་ལ་ང་ཞ་དགོན་ཚོགས་དང་ནང་ཚོགས་དང་ལ་དྭགས་ཨ་མའི་ཚབ་ཞུས་ཏེ་སྡེ་དཔོན་ཆེན་པོ་གཙོས་པའི་ཉེ་ཞ་འཛིན་སྐྱོང་སྤྱི་འཐུས་ལྷན་རྒྱས་ལ་སྙིང་ཐག་པ་ནེ་ཐུགས་རྗེ་ཆེ་གནང་ཨི་ཀ་དགའ་བསུ་ཞུ་ཡིན། ཏེ་ན་ནང་བཞིན་རྒྱ་གར་འཛོམས་ར་འོག་མའི་འཐུས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་མཆོག་ལ་དེ་རིང་ཨི་ཀ་ཕེབས་ཅེས་ལ་སྙིང་ཐག་པ་ནེ་དགའ་བསུ་ཞུ་ཡིན། ལ་དྭགས་ནང་ཚོགས་དབུ་སྐྱོང་སྐུ་ཞབས་ཐུབ་བསྟན་ཚེ་དབང་གཙོས་པའི་ལ་དྭགས་རེ་ཕྱོགས་ཁག་གི་ཚོགས་འདུ་སེ་ཡན་ལག་འགོ་པ་ལྷན་རྒྱས་ཚང་མ་ལ་ལ་དྭགས་ཤམ་སྟོད་བར་གསུམ་ཚང་མས་ཏེ་ནེ་འགོ་པ་ལྷན་རྒྱས་ལ་དེ་རིང་ཨི་ཀ་མྱ་ངན་ཚོགས་འདུ་སེ་ན་ཐུགས་བཞེད་ལ་དགའ་བསུ་ཞུ། གཞན་ཡང་ང་དང་ལ་དྭགས་སི་མུས་ལིམ་དབུ་སྐྱོང་ཀ་ཨ་ཤ་རབ་ཨ་ལི་བར་ཤ་ཌོག་ཊར་ཀ་ཡུམ་ཏེ་ན་ཙོགས་ལ་ཀིར་ཤ་ནི་དབུ་སྐྱོང་བདེ་ཆེན་ལྕམ་དགའ་ཡང་ཨི་ཀ་ཕེབས་ཁན་ནི་ཤེག་ལྷན་རྒྱས་ལ་ང་ཞ་ནང་པ་ཏེ་ནེ་ཡོངས་ཀྱི་ཕྱོགས་ནེ་ཨི་ཀ་ཕེབས་ཅེས་དང་འདི་ལ་ང་དང་ཏེ་ནེ་ཉེ་ཞ་ཚང་མས་སྟན་ཏེ་སལ། ང་དང་ནང་པ་ཚང་མ་ཏེ་ནེ་གཅིག་གཅིག་ཡིན་ཆིག་སྒྲིལ་ཡིན་ཟེར་ཁན་བོ་སྟན་ཏེ་སལ། ཏེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས། ཏེ་ན་མ་ཚད་ལ་དྭགས་ནང་ཚོགས་སི་གཞོན་ནུ་ཚོགས་པའི་དབུ་སྐྱོང་ཀ་རིག་འཛིན་གཙོས་པའི་ཁོང་མེམ་བར་ལྷན་རྒྱས་ལ་ལག་གཉིས་ཐལ་མོ་སྦྱར་ཏེ་ཐུགས་རྗེ་ཆེ་ཞུ་ཅེས། དེ་རིང་ནི་འདི་རིང་པོ་ཁྲང་པེག་ལུས་ས་ན་ཏེ་ན་100%ཐམ་པ་ཏེ་ནེ་ཁོང་ཀ་རིག་འཛིན་གཙོས་པའི་ཏེ་ནེ་གཞོན་ནུ་ཚོགས་པའི་ལས་བྱེད་པ་ཚང་མས་ཚང་མས་གཅིག་གྱུར་ཏེ་ཕྱག་ལས་མཛད་དེ་མ་ཤོར་ཏེ་ཡིན་ན་ཨི་ཕྱག་ལས་ཚོགས་མཛད་དེ་སྙིང་ཐག་པ་ནེ་ཐུགས་རྗེ་ཏེ་ནེ་དགའ་བསུ་ཞུ་ཅེས། གཞན་ཡང་ལ་དྭགས་ཨ་མ་ཚོགས་པའི་དབུ་སྐྱོང་ཨ་མ་ལེ་གཙོས་པའི་མུས་ལིམ་ཏེ་ནེ་ཚོགས་པ་ཚང་མས་ཨ་མ་ལེ་ཚང་མ་ལ་ཨི་དེ་རིང་ཕེབས་ཤེས་དང་ཨི་སྨན་པ་དང་ཇོ་ཁང་ནང་ཚང་མ་ལ་ཕེབས་ཏེ་ཉེ་ཞ་ཚང་མས་དག་ས་སྔོན་ལ་ཞུ་ཁན་ནང་བཞིན་ང་དང་ནང་པ་ལ་དྭགས་པ་ཚང་མ་ཨི་ན་ཟུག་གི་མ་མི་ཅང་སེ་མིན་མ་ཕྱི་ནང་ཚང་མ་གཅིག་གཅིག་གི་སེམས་པ་བཟང་པོ་ཡིན་ན་ཡང་ང་ཏི་ཏེ་ནེ་ཚེ་རབས་གཏན་གྱི་སྐྱབས་གནས་རྒྱལ་དབང་ཐམས་ཅད་མཁྱེན་པ་མཆོག་ཁོང་སྐོར་ལ་མི་ང་སུ་ཡི་ཏེ་ནེ་ང་དང་ཨི་ཟུག་སྤེ་ར་ཕིང་ན་ཏེ་ནེ་དེ་རིང་ལ་དྭགས་པོ་ཏེ་ལ་དྭགས་ཉམ་ཆུང་མན། རང་རྩ་བའི་བླ་མ་སྒོམ་ལོ་ཡོད་ཅིག་དང་ཏེ་ཟུག་ཏུ་ཀ་ནེ་མན། ཏེ་སྐབས་ཏེ་ན་ཏེ་ནེ་ལ་དྭགས་པ་དེ་རིང་ཀྱ་རྒྱ་གར་ནང་ནེ་ཡིན་དོ། ཀྱ་རྒྱ་གར་ཕི་ལོག་ནེ་ཡིན་དོ། སུ་བ་གདོང་ལེན་ཅོ་ཆོག་ན་ལ་དྭགས་པོ་ཏོག་ཏོག་སོང་ནེ་ང་ཞེ་ཏེ་ཏེ་མི་ཡོང་མ་ནེབ་ཅོ་ཅེན་ཏེ་ནེ་ང་ཞ་ཀ་རུ་ཆ་ནང་ཆ་འོ་ཅེན་ཏེ་ཕི་ཡ་ཉེ་ཞ་ཆུ་ནང་ཚང་མ་ཡི་ཀ་ཕེབས་ཅེས་པ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། དགའ་བསུ་ཞུ། ཡང་ཏེ་ན་ཙོགས་ལ་ང་དང་བོད་པ་ཨ་ཅོ་ནོ་ཚང་མས་བོད་པ་ཡོངས་ཀྱི་ཏེ་ནེ་སྐུ་ངོ་གཙོས་པའི་བོད་པ་ཨ་ཅོ་ནོ་ཚང་མ་བོད་པའི་དབུ་སྐྱོང་ལྷན་རྒྱས་ཨ་མ་ཚོགས་པ་ལྷན་རྒྱས་ཡང་ང་དང་བོད་པའི་གཞོན་ནུ་ཚོགས་པའི་དབུ་སྐྱོང་ལྷན་རྒྱས་ང་དང་ཚང་མས་ང་དང་ཨི་ན་ཟུག་གི་ཞུ་ན་ང་དང་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་མཆོག་བོད་པ་ཡོངས་སེ་ཏེ་ནེ་བོད་པ་ཡོངས་ཀྱི་ང་དང་ཏེ་ནེ་སྐྱབས་རྟེན་ས་ཡིན་ཞུ་བ་ནོག། དེ་རིང་ཏེ་བོ་དང་ང་དང་ཚང་མས་གཟིགས་སུ་ཡོད་དོ། དང་མུས་ལིམ་ཀ་ཌོག་ཊར་ཀ་ཡུམ་སྐུ་མདུན་ནེ་ཏེ་ཀ་བ་ཤ་ཨ་ལི་བ་ཤ་སྐུ་མདུན་ནེ་ཁོང་ནེ་མི་ཏེ་ན་ཏེ་གསུངས་འདུག། རྒྱལ་བ་རིན་པོ་ཆེ་ཆོས་ལུགས་གཅིག་གི་ཏེ་མན་པ་ཕྱི་ནང་ཚང་མ་ལབ་རྒྱ་སལ་ཁན་ནི་ཏེ་ནེ་དབུ་སྐྱོང་ཞིག་དང་རྩ་བའི་བླ་མའི་བཞུགས་སྟེ་ཏེ་ཕི་ཡ་ཏེ་ཁོང་མ་ལེན་ཆོས་ཆོས་པོ་མ་ནེ་མི་ནུབ་ཅུང་ཁོང་ནེ་བཀའ་དྲིན་ཐམས་ཅད་དག་ཏུ་ཡོ་ང་ཅག་ཚང་མས་ཡང་བསྐྱར་ཐུགས་རྗེ་ཆེ་ཞུ་ཅེན། ངས་ཏེ་ན་ཙོགས་ལ་ལ་དྭགས་སྲིད་དི་དབུ་སྐྱོང་ལྷན་རྒྱས་ལ་དྭགས་བི་ཇེ་པི་དབུ་སྐྱོང་གཙོས་པའི་དེ་རིང་སྲིད་དི་དབུ་སྐྱོང་ལྷན་རྒྱས་ཏེ་ན་ཙོགས་ལ་ཀོང་རེ་སི་ཏེ་ནེ་དབུ་སྐྱོང་གཙོས་པའི་ཀོང་རེ་སི་ཏེ་ནེ་ལྷན་རྒྱས་ཏེ་ན་ཙོགས་ལ་ཨམ་ཨ་མི་པར་ཊི་དབུ་སྐྱོང་གཙོས་པའི་ཉེ་ཞ་ལྷན་རྒྱས་ཏེ་ནེ་ཨི་ཀ་དེ་རིང་ཕེབས་ཤེས་ལ་དགའ་བསུ་ཞུ། ཡང་ཨི་སྤེ་ར་བོ་ང་དང་ཚང་མ་ཐུགས་རྒྱུས་སོད། ཨི་རྙོག་དྲ་བོ་ང་དང་བིངས་ཏེ་ད་ཧ་ལམ་ཟླ་གཅིག་གཉིས་ཆ་ཅོན་ཀ་བོ་28་ཕེབ་རུ་ཝ་རི་ཞག་བིངས་ཏེ། ཏེ་ད་ནི་ང་དང་ཚང་མ་ཐུགས་རྒྱུས་སོད། ཀ་བོ་སྐུ་མདུན་མཇལ་ལ་ལ་མི་སྟོང་ཕྲག་ན་སྲུང་སེ་ཨ་ཀ་བཞུགས་ས་ནོག། ཏེ་དོ་ར་ན་ཉེ་ཞ་ཚང་མས་གཟིགས་སོད་དོ། ཏེ་བོ་བི་ཌི་ཡོ་གཟིགས་སོད་དོ། ཕྲུ་གུ་ཁོང་རང་ཏེ་ནེ་སྐུ་མདུན་ལ་གནང་བ་ཞུས་ཏེ་མཇལ་ཁ་སལ་ཞུ། ཏེ་ནེ་ཏེ་མཇལ་ཁ་སལ་ཀྱང་ཕྲུ་གུ་ཁོ་ན་སལ་ཅེ་ངའི་བསམ་པའི་ན་ཏེ་ཕྲུ་གུ་ཏེ་དུས་སེ་ཀ་འཛམ་གླིང་སང་བསོད་བདེ་ཅན་ནི་ཕྲུ་གུ་ཚོར་ར་ར། ཅི་ཡ་ཞུ་ན་ང་ཏང་ཚང་མ་སྐུ་མདུན་མ་མཇལ་ལ་ལོ་གཉིས་གསུམ་ཙམ་སྲུང་སེ་འདུག་ག། སྐུ་མདུན་ནི་བྱིན་རླབས་ཐོབ་ཅེས་དང་ཨ་བ་འབོར་དང་རྒྱང་མཇལ་ལེ་དེ་སྲུང་སེ་འདུག་ག། ཡིན་ན་ཡང་ཕྲུ་གུ་ཁོ་རང་མ་སེ་ནི་མཇལ་ཏེ་སེམས་པ་ཐད་དེ་ཁོའི་མི་བི་ཌིའོ་ཉེ་ཞ་ཚང་མ་མཇལ་ཏེ་ཡོད་དོ། ཕྲུ་གུ་ཁོ་རང་ན་ཙམ་ཞིག་ཚོར་བ་ཞིག་ཁོ་ཙམ་ཞིག་སྐྱིད་པོ་ཡོད་ཙང་ཁོས་ཅི་ཟེར་ར་མི་ནུག། དེ་སྟིང་ནས་དེ་ནི་མི་ངན་ཁ་ཅིག་གིས་ཨི་ཟུག་དེ་ནི་འུ་ཡ་རི་ཕིང་དེ་སྐྱོད་པ་སང་ཨི་སྐོར་ལ་ངས་རྒྱ་གར་གཞུང་ང་ཞུ་བ་ཐུགས་རྗེ་ཆེ་ཞུས་ཏེ་ངས་ལག་གཉིས་ཐལ་མོ་སྦྱར་ཏེ་ཞུ་བ་ཨི་ཇུས་ངན་མ་ནི་ཅི་ཡིན། ཡོ་ཇུས་ངན་མ་ནི་ཅི་ཡིན་ཞུ་བ་དེ་ཕི་ཡ་ཐུགས་རྗེ་མཛད་དེ་ཀ་ཟུག་གི་ཐོག་ནས་ངེད་ཅག་ཐབས་མཛད་དེ་ཨི་མི་གོ་མ་ཇུས་ངན་འདིང་མཁན་ཕིང་གོ་སེན་ཞུ་ཅིག་དང་དེ་རིང་ནི་ཞུ་བ་ཕུལ་ལ། ངས་མང་པོ་མ་ཞུ་བ། ང་ཏང་ལ་སི་མི་ཌི་ཡ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་བ། ཉེ་ཞ་ཚང་མ་དེ་རིང་ཨི་ཀ་སྐྱོད་དེ་ང་ཏི་འཛམ་གླིང་ནང་ན་མངོན་བཅུག་ཅེས་སི་ཕྱག་ལས་གང་ཤན་ཅིག་ཉེ་ཞ་མཛད་དེ་ནོག། དེ་ཕི་ཉེ་ཞ་ཚང་མ་ཨི་ཀ་ཕེབས་ཅེས་པོ་ངས་དགའ་བསུ་ཞུ་བ། ཡང་ང་ཞེ་ད་རེ་མི་ཌི་ཡ་ཤེམ་ཤེམ་ཟེར་ཅེས་པོ་དང་། ཡེ་སུ་སྐུ་མདུན་ནས་མོལ་མཁན་ནང་བཞིན་མི་ཌི་ཡ་ངན་པ་ཤེམ་ཤེམ་ཟེར་ཏེ་མི་ཌི་ཡ་བཟང་པོ་མ་ཞེ་སེམས་ཤེམ་མན་ཞུས་ཏེ་དེ་ནི་ཉེ་ཞ་མི་ཌི་ཡ་བཟང་པོའི་ཕྱག་ལས་མཛད་དེ་ཙམ་ཞིག་ང་ཏི་ཀ་དེ་རིང་དཀའ་ངལ་ཡོད། ང་ཏི་ལ་དྭགས་པ་ཙམ་ཞིག་ཁོང་ཁྲོ་ཡོད་དེ་རྒྱ་གར་གཞུང་ང་མངོན་བཅུག་ག་མཛད་ཞུ་ཅིན། མཉམ་པོ་མཉམ་པོ་སྡེ་དཔོན་ཆེན་པོ་མཆོག་དང་སྐུ་ཞབས་དཔལ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་གཉིས་པོ་མཆོག་ལ་དེ་དེ་རིང་ཙམ་ཞིག་ང་ཏང་ལ་དྭགས་པ་ཚང་མའི་འབུ་གག་ཡོད། ལ་དྭགས་པ་ཚང་མའི་ཁྲག་རླུང་ཡོད། དེ་བོ་རྒྱ་གར་གཞུང་ང་མངོན་བཅུག་ཞུ་འཇུག་དང་། ངས་དེ་ན་ཞུ་བ་ཕུལ་ཅན་ངས་མང་པོ་མི་ཞུ། ཡང་ལན་གཅིག་ལ་དྭགས་ཤམ་སྟོད་བར་གསུམ་མེ་དེ་ནས་མི་མང་ལྷན་རྒྱས་ལ་ཨི་ཀ་ཕེབས་ཅེས་པོ་དགའ་བསུ་ཞུན། ཐུགས་རྗེ་ཆེ་ཞུ་ལེ།